ବାବୁରେ, ପଚରା ମାଇ ଘରକେ ହେଲା ବେଲେ କବାଟଟା ଖୋଲିଦେବେ। ନା ବୋଉ, ଖୋଲିଦେମି। ସେ ବାସୁକି ସର୍ପଙ୍କର ପତ୍ନୀ ମନସା ତାର ଝିକେ ଯୌତୁକ ଭାବେ ଦେଇଥିଲା। ସେ ପ୍ରମିଳାକେ ବିହା ହେଇଥିଲା କିଏ? ଇନ୍ଦ୍ରଜିତ। ତେଣୁକରି ସେ ଇନ୍ଦ୍ରଜିତକେ ନାଗଫାସ ଅସ୍ତ୍ରକେ ଯୌତୁକ ଭାବେ ତାର ସାଥ ଦେଇଥିଲେ। ହେନ୍ତା କାଁ? ହଁ, ହଁ। ହେନ୍ତାକୁ ଯଦି ନାଗଫାସ ସର ଯୌତୁକ ଦଉଥିଲେ ମତେ ଷଣ୍ଢ ବଲଦ ପଟେ ଦେବେ ଏଇଥର ଗଲେ ନା ଲୋ ବୋଉ। କ୍ଷୀର ଖାଇମି। ଯେ ନନି ଲୋ। ଇ ଷଣ୍ଢ ବଲଦ ଯୌତୁକ ଦେଲେ କ୍ଷୀର ଖାଇବ। ଯେ ନନି ଲୋ, ଯେ କହବାଟା ତ କହିଲେ, ହେଲେ ତମର ଦାଦା ଘରେ ନାଇଁ ନ, ନନି ଲୋ। ଆର୍ ଯଦି ଢୁକେଇ ଢୁକା ଦେମା ବୋଲେ ପିଲା ଘର ଭିତରକେ କାଁ ବୋଲବେ ଲୋକେ ବାକି କହ ତାର ଫିରି ଯିବେ ଯାଅ। ଭଲ ସୁବିଧା ହେଲା ବୋଲବେ। କେନ୍ତା? ତାକର ନନି ଲାଗି ପିଲା ଖୋଜୁଛନ୍ ବୋଲବେ, ତୁମେ ଚିନ୍ତା ନା କର, ମୁଇଁ ଅଛେଁ ନା। ହଏ, ତ ମୁଇଁ ଯାଉଛି। ଆର୍ ବୁର୍ତ୍ତେ କରି କହି କରି ଆଇବ ଯାଅ ଯେ, ଫିରି ଯିବେ ବାବୁ ଘରେ ଯାଅ। ଯାଅ କହି କରି ଆଇବ ଯାଅ। କାଁ ବଏଲ? ଯାଅ। ପିଲା ମତେ ମାଡ଼ ଦେ ଦେ, ମତେ ହାଡ଼ ଭାଙ୍ଗିଥିଲା। ଫିରି ଯିମୁ ଆମେ। ବାବୁରେ, ଆମେ କଥାଟା ହେଦେ ପଚରାମା। ଆର୍ କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ଆର୍ କହ ଗୋ। ଇଥିରେ ନେ, ଇଥିରେ। ଏ ପିଲା ଇଟା ବି ଥୁଇଦେ, ହେଟା ବି ଥୁଇଦେ, ହାତେ ବଜା। ବାବୁରେ, ଆର୍ କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ଆର୍ କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ଆର୍ କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ତୋର ମୋର ଲଭ ହେଲା କେମନ୍ତା, କେମନ୍ତା ହେଲା କେମନ୍ତେ। ତୋର ମୋର ବିହା ଗୋ ହେଲା କେମନ୍ତେ, ହେଲା କେମନ୍ତେ, ହେଲା କେମନ୍ତେ। ଆର୍ କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ବାବୁରେ, ସଖା, ଆମେ ଏନ୍ତା କଥାରେ ପଚରାମା ଯେ, ସିଓର ସୋର କବେ। ଆଗୋ ତୁମେ କେନେ ଥିଲ ମାଇ, କେନାରୁ ମୁଇଁ ଆଲି ଧାଇଁ ଗୋ, କେନାରୁ ମୁଇଁ ଆଲି ଧାଇଁ। ଏ ତୁମେ କେନେ ଥିଲ ମାଇ, କେନାରୁ ମୁଇଁ ଆଲି ଧାଇଁ ଗୋ, କେନାରୁ ମୁଇଁ ଆଲି ଧାଇଁ। ତୋର ମୋର ବିହା ଗୋ ହେଲା କେମନ୍ତେ, ହେଲା କେମନ୍ତେ, ହେଲା କେମନ୍ତେ। ତୋର ମୋର ବିହା ଗୋ ହେଲା କେମନ୍ତେ, ହେଲା କେମନ୍ତେ, ହେଲା କେମନ୍ତେ। ଆର୍ କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ବାବୁରେ, ସଖା, ଆର୍ ଗୁଟେ କଥା, କାଣା ହେଇଛେ ଜାଣିଛୁ କେଁ? ଆମର ଛୁଆ ଦିନର ବିହାର କଥାରେ ପଚରାମା। ନାଇଁ କି ନି? ହଁ, ହଁ। ଆଗୋ କେଶ ବିଦା ମାଗିଲା, ଆର୍ ମଉଳା ଭାର କିଏ ନେଲା ଗୋ, କହୁ ମତେ ନ ଛଇଲା। ଆଗୋ କିଏ ହେଇଥିଲା ବ୍ରାହ୍ମଣ, ହସ୍ତ କଲା ଆମର ବନ୍ଧନ ଗୋ, ହସ୍ତ କଲା ଆମର ବନ୍ଧନ। ବାବୁରେ, ଆଗୋ କିଏ ହେଇଥିଲା ବ୍ରାହ୍ମଣ, ହସ୍ତ କଲା ଆମର ବନ୍ଧନ ଗୋ, ହସ୍ତ କଲା ଆମର ବନ୍ଧନ। କାଣା ହେଲା କହିଦେ ମତେ, କହିଦେ ମତେ ଗୋ, କହିଦେ ମତେ। ଭୁଜି କାଣା ହେଲା କହିଦେ ମତେ, କହିଦେ ମତେ ଗୋ, କହିଦେ ମତେ। କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। କହ ଗୋ ଧନ, ଜୀବର ଜୀବନ, ଆମର ଛୁଆ ଦିନର କଥାଟେ। ବାବୁରେ, ଆଗ ତୁମ ପାଖରୁ କେତେ ଜଣ ଗୋ, ଆମ ପାଖରୁ କେତେ ଜଣ, ଆର୍ ବରାତି ଯାଇଥିନୁ ଗୋ ଧନ। ବାବୁ, ଆମେ ଯେତେବେଲେ ବିହା ହେଇଥିନୁ, ସଲା ବିଲା କେ ନେଇଥିଲା, ମଉଳା ଭାର କେ ନେଇଥିଲା, କି ବ୍ରାହ୍ମଣ ହେଇଥିଲା? ଆର ବିହା ଯେତେବେଲେ କଲା ବେଲକେ ଆମେ କେନ୍ ଦିଗକେ ମୁହଁ କରିଥିଲୁ? ଆରେ ଯେତେବେଲେ ବିହା କଲା ବେଲକେ ବନ୍ଦାପନା ଯେନ୍ କରିଥିଲେ, କାଏଁ ଚାଉଲକେ ବନ୍ଦାପନା କରିଥିଲେ? ନାଇଁ କି ନାଇଁ? ଆର୍ ଭୋଜି ଭାତି କାଣା ହେଇଥିଲା? ଭୋଜି ଭାତି ରାଧାକୃଷ୍ଣଙ୍କର ବିହାରେ କାଣା ହେଇଥିଲା? ଚାରପଟ ମେଲଛା କଟା ହେଇଥିଲା ଗୋ, କେନ୍ତା ଭୁକା କାଁ ଯେ ସବୁ ଯା ହେଇଥିଲା ଆର୍ ଖାଇଲ। ଲାଜ ସରମ ନି ଲାଗବାର। ଲେଥାନ୍ତୁନ ଟିକେ ଦେଇନି ଜାନ ନା, ମେଲଛା ପରେ ମାରିଥିଲେ। ବାବୁରେ, ସଖା, ଆର୍ ଗୁଟେ କଥା, ବେଦି କାଣାକେ ନିର୍ମାଣ ହେଇଥିଲା? ଆର୍ ବେଦି ଉପରେ କାଣା ଛୁଆଁ ହେଇଥିଲା? ଷ୍ଟାଣ୍ଡ ଲାଗିଥିଲା ଗୋ, ପାଇପ୍। ଷ୍ଟାଣ୍ଡ ନୁହେଁ ସେ। ଆଗ ତୁମ ପାଖରୁ କେତେ ଜଣ, ଆମ ପାଖରୁ କେତେ ଜଣ ଗୋ, ବରାତି ଦେଇଥିଲୁ ଗୋ ଧନ। ଆର୍ କିଏ କିଏ ସାକ୍ଷୀ କହିଦେ ମତେ ଗୋ, କହିଦେ ମତେ, କହିଦେ ମତେ। ଅଧମ ବିପିନ କହି, ଆଗୋ ଅଧମ ବିପିନ ଲେଖିଛ ଗୀତ ଗୋ, ଲେଖିଛ ଗୀତ, ଲେଖିଛ ଗୀତ। ଆର୍ କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ବାବୁରେ, ସଖା, ଯଦି ଏ କଥା କହିଦେବେ, ଆମେ ବିଶ୍ୱାସ କର୍ମା ଏଇଟା ମୋର୍ ମାଇ ଘର ଘର ବୋଲିକରି। ନାଇଁ କି ନି? ଆମେ ତ ଗୁଟେ ଗୁଟେ କରି ବୁଝେଇ ଦେଲାଇଛୁ, ସବୁ ତ ଠିକ ଭାବେ ବୁଝିଲେଇଛ। ଏ କଥା କହିଦେବେ, କବାଟଟା ଖୋଲିବେ। ହେଲା, ନାଇଁ ଖୁଲ ଲୋ, ନାଇଁ ଓ କର ବୋଲେ ମାନସ। ମୁଇଁ କେତେବେଲେ କାଣା କହିଲି ଯେ? କେତେବେଲେ? ନାଇଁ ଗୋ, ଭଞ୍ଜା ଆମେ ନାଇଁ ନ ଘର ବୋଲୁଛ। ଏ ନନୀ, ଗୁଟେ ଆଜ୍ଞାଟେ ପଚରେଇଥିଲେ, ସେ ତାକର କଥା ଧରିକିରି ମା ପରମ ମୁନସା ପିଲା ଖେଡୁ ମୂଷା, ତାକର କଥା ଧରିକିରି ଆମକୁ ପଚରି ଆଇଛନ୍। ରଙ୍ଗଲା ବାଲୁ ଛୁଆ ନୁହେଁ ଯେ କାର କଥା ଧରିକିରି ମୁଇଁ ପଚରାମି, କି କାଣା କରମି। ମୋର ଇଚ୍ଛା, ମୁଇଁ ଯେତେବେଲେ ମନଟା ଯେନ୍ତା ଲାଗଲା ସେନ୍ତା ପଚରାମି। ଆମ ଯେନା ଦେଖୁଛ? ନନୀ ଲୋ, ତାହେଲେ କହିଦେମା ନାଇଁ କାଁ? ଚିନ୍ତା ନା କର, ମୁଇଁ ଅଛେଁ, ଡେନା ଦେଖ। ଡେନା, ଇଟା ଡେନା ବଡ଼ି। ତାହେଲେ କହିଦିଅ ନାଇଁ ଯେ, ମୁଇଁ ପଛେ କହେମି। କହ, ନାଇଁ ପାରଲେ ମୁଇଁ ସଲକାମି ନ ପଛେ ନା। ମୁଇଁ ନାଇଁ ପାରେ, ଟିକେ କହିଦିଅ ନାଇଁ ଯେ। ଆଗ ବାବୁ, ପେଣ୍ଟିଂ ସାଲକେ ଆସ, କହିଦେମି। ବନେ କହୁଛ। ତାହେଲେ କହିଦେମା ନାଇଁ କାଁ? ଆମକୁ ପଚରାଇଛନ୍ ଯେ ଯେତେବେଲେ ରାଧାକୃଷ୍ଣଙ୍କର ବାଲ୍ୟ ବିବାହ ହେଇଥିଲା, ସେଟା ବିହା କିଏ କରିଥିଲା? ହାତ ଗଣ୍ଠି ର, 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 ର। ବିହା କରିଥିଲା, ପହଲା ମୂଲ ଛାଡ଼ିଦେଲ। ହଁ। ତୁମେ କେନ୍ ଜାଗାରେ ଥିଲ, ମୁଇଁ କେନ୍ ଜାଗାରେ ଥିନି ଯେ ଗୁଟେ ନେ ଭେଟ ପଡନା। ହଁ। ଆର୍ ସେନେ ଆମର ଲଭ କେନ୍ତା କରି ହେଲା ଯେ ବିହା ହେଲା। ତାରପରେ ତମର ଆଡୁ କେତେ ଜଣ, ଆମର ଆଡୁ କେତେ ଜଣ? ଆରେଞ୍ଜ ମ୍ୟାରେଜ କି ଲଭ ମ୍ୟାରେଜ? ଯେତେବେଲେ ମ୍ୟାରେଜ ହେଲା, କିଏ ବିହା କଲା? ସେନେ ବାହ୍ମଣ କିଏ ଥିଲା? ଭୋଜି କାଣା ରନ୍ଧା ହେଇଥିଲା? କେନ୍ ବାଦ୍ୟ ବାଜିଥିଲା? ହଲୋ ନନୀ, ସେଟା କହିଦିଅ ତ। ବଜା ବାଜୁଛି। ଡିଜେ ବଜା ମାନେ ନାଇଁ ବାଜିବା? ଡିଜେ ବଜା, ଦୁଲଦୁଲି, ମେଲୋଡି, ଆର୍ ବି କେତେ ବଜା ବାଜୁଛି। କହିଦିଅ, ହେନ୍ତା ହେଇଥିଲା ବଲ, ବୋଲାମା। କହିଦେମା ତାହେଲେ ନାଇଁ କାଁ? ଆର୍ ପୁରୁନି ବଂଶର ପାନି କଲା ଟର ଟର ଗୋ। ଆର୍ ଯମୁନା ଘାଟର ପାନି ଦିଶା ଝରମଲ ଗୋ। ଏ ମୋର୍ ବାପ ଧନ ରେ, ମୋ ଶ୍ୟାମ ଘନ ଗୋ। ଖେଡୁ ମୂଷା ଗୋ। ତୁମେ ଜାନି ଜାନି କେତେ ତ ପଚାର। ସାଟିସ୍ଫାଇ ନାଇଁ ଲାଗ୍ସି ମତେ। ନାଇଁ, ହାୟ ନାଇଁ, ହାୟ ନାଇଁ ଲାଗବା। ନାଇଁ। ମାମୁଁ ଗୋ, କହି ଦଉଛୁ ଗୋ ପିଲା, ଆମେ ଭାବୁ ଜାନିଛ କି ନି? ବାବୁ ଘରକୁ କହିଦେଲେ ଜଲଦି ପଲାବେ। ଆର୍ ପୁରୁନି ବନ୍ଧର ପାନି କଲା କର କର ମା। ଆର୍ ଯମୁନା ଘାଟର ପାନି ଦିଶା ଝଲମଲ ଗୋ। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଫିରି ଜନ ମୁରଲୀ ଧର। ନନୀ ଲୋ, ତୁମେ କେନେ ଥିଲ ଆର୍ ମୁଇଁ କେନେ ଥିଲି ଯେ ଭେଟ୍ ପଡଲା, ଆମର ଦୁହି ଲୋକ ଲଭ୍ ହେଲା, ଆର୍ ଆମେ ବିହା ହେଲା ବୋଲିକରି ପଚରିଛନ୍, କହିଦେମା ନାଇଁ କାଁ? ଆର୍ ଅଷ୍ଟ ସଖୀ ସଙ୍ଗେ ଧରି ବାବୁ ଗୋ ଯମୁନାକେ ଗଲୁ ଖେଲି। ଆର୍ ସୁବର୍ଣ୍ଣ କଣ୍ଢେଇ ଧରି ମୋର୍ ଗେଲା ବିଭା କଲି ସର୍ବବାଳି। ଆର୍ କୁଞ୍ଜ ବନରୁ ଆସିଲ ତମେ ଧୀର ଧୀର ଗୋ ନାଗର, ନାଗର, ନାଗର। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଫିରି ଜନ ମୁରଲୀ ଧର। ମାମୁଁ ଗୋ, ଯେତେବେଲେ ସେଇ ଅଷ୍ଟ ସଖୀଙ୍କର ସହିତ ଆମେ ଯାଇଥିଲୁ, ଖେଲି ଯାଇଥିଲୁ, ଆର୍ ସେ ଧୂଲି ବାଲିରେ ଆମେ କଣ୍ଢେଇ ବନିକରି ବିବାହ କରୁଥିଲୁ, ବାବୁ ଘରେ ପଳେଇ ଆଇଲେ ସେ କୁଞ୍ଜ ବନରୁ ଢଳି ଢଳି, ଆର୍ ଆମର ସେ ଧୂଲି ଘରକେ ଭାଙ୍ଗିଦେଲେ। ଯେତେବେଲେ ଭାଙ୍ଗିଦେଲେ କେନ୍ତା କରି ଜାନିଛ? ଆମର ହାତକେ ବାନ୍ଧି ଦେଲୁ ତାଙ୍କର ହାତକେ। ତାପରେ କେନ୍ତା ହେଲା ଜାନିଛ? ନାରଦ ମୁନି ଆସି ଆର୍ ଆମକୁ ବିବାହ କଲେ। ଯେତେବେଲେ ବୁଝେଇ ସୁଝେଇ କରି ବିବାହ କଲେ, ସେ ମୁହଁ କେନାଡ଼ା ହେଇଥିଲା ରାଧା କୃଷ୍ଣଙ୍କର ବୋଲିକରି କହିଛନ୍ ବାବୁ ଘରେ। କାଁ ବୋଇଲ, କାଁ ବୋଇଲ, କେତେବେଲେ ହେଲ? କେତେବେଲେ ହେଲୁ? ତମେ ତ ଯମୁନାକେ ପାନି ନେଇ ଯାଇଥିଲ। ମୁଇଁ ତ ସବୁବେଲେ ସାଙ୍ଗେ ଥିସି ଗା, ହେଟା କେନ୍ତା ପାସରି? ହେ ଧୂଲି ବାଲିଟା ବେଶୀ ଟାଇମ ଲାଗବା କାଁ? ବାଲ୍ୟ ବିବାହ, ବାଲ୍ୟ ବୋଲନ୍ତି ଯେ ଧୂଲି କିମ୍ବା ବାଲି, ହେଟା ବେଶୀ ଟାଇମ ଲାଗବା କାଁ ଲୋ ବନି, ସେଥିଲାଗି ମୁଇଁ କହୁଛେ। କାଣା ଜାନିଛ? କେନ୍ ଆଡ଼େ ମୁହଁ କରିଥିଲି ଯେ କହିଦେମା। ଆର୍ ଅନ୍ଦର ବେଦୀ ଉପରେ ବାବୁ ବସିଲା ପୂର୍ବ ମୁଖରେ। ଆର୍ ତହୁଁ ନାରଦ ଆସିଲେ, ମୋର୍ ଗେହ୍ଲା ତୁମର ମୋର୍ ବିବାହ କଲେ। ଆର୍ ବନ୍ଦାଗିରେ ଧୂଲିର ଚାଉଲ ଗୋ ନାଗର, ନାଗର, ମୋର ନାଗର। ଆର୍ ବନ୍ଦାଗିରେ ଧୂଲିର ଚାଉଲ ଗୋ ନାଗର, ନାଗର, ମୋର ନାଗର। ଏ ମୋର୍ ବାପ ଧନ ରେ, ଓ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର୍ ବାପ ଧନ ଗୋ, ଓ ଶ୍ୟାମ ଘନ ଗୋ, ତୁମେ ଫିରି ଜନ ମୁରଲୀ ଧର। ନନୀ ଲୋ, ସେନେ କାଣା ରନ୍ଧା ହେଇଥିଲା? ମଉଳା ଭାର୍ କିଏ ଆଣିଥିଲା, ଶଲା ବିଧା କିଏ ମାରିଥିଲା ବୋଲିକରି ପଚରିଛନ୍, କହିଦେମା ନାଇଁ କେଁ? ସତ କହିଦେମା। ଆର୍ ଦହି ଦୁଗ୍ଧ ଛେନା ପନା, ବାବୁ ଦବଇଥିଲା ଭୁଜି ଖାନା। ଆର୍ ହରିବଂଶ ଦେଖ ଯାଗି, ପରଗେଲା ଲେଖା ଅଛେ ନନ୍ଦର କାହ୍ନା। ଆର୍ ବଟୁଆରିଲେ ମଉଳା ଭାର ନାଗର, ନାଗର ମୋର ନାଗର। ଆର୍ ଶଳା ବିଧା ମାଇଲେ ତୁ ବଲଗ ନାଗର, ନାଗର ମୋର ନାଗର। ଆର୍ ଶଳା ବିଧା ମାଇଲେ ସୁବଲଗ ନାଗର, ନାଗର ମୋର ନାଗର। ଏ ମୋର ବାପ ଧନରେ, ମୋ ଶ୍ୟାମ ଧନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର ବାପ ଧନରେ, ମୋ ଶ୍ୟାମ ଘନ ଗୋ, ତୁମେ ଫିର ମୁରଲୀ ଧର। ନନୀ ଲୋ, ତାର୍ ପରେ କେନ୍ତା ହେଇଥିଲା ଜାନିଛ? କେନ୍ତା ହେଇଥିଲା ରେ? କହିଦେମା ନାଇଁ କେଁ? ସେ ବେଦୀଟା ହଉଛେ ସାମନ୍ତର ବେଦୀ ଉପରେ ପୂର୍ବ ଆଡ଼େ ମୁହଁ କରି କରି ଥିଲୁ ଆମେ। ସେଟା ଧୂଲିର ଚାଉଳ ବନ୍ଦା ହେଇଥିଲା। ହଁ ଲୋ ନନୀ। ଧୂଳି ବାଲି ଥି ଗଲା ତମେ ହେଇଯାଉଛ ବୋଲ। କାଁ କରବ ଲୋ ଛୁଆ ବେଲଟା। ଏ ନନୀ, ବୀଣା ବାଦ୍ୟ ବାଜିଥିଲା। ହଁ, ଆର୍ କେଡ଼େ ଭୋକା ଘର ଯେ ନାଇଁ କଣ ଖାଇବାର ଲାଗି ଯେତେ ପଳେଇ ଆଇଥିଲେ ଯେ। ଗୁଟେ କଥା କରିଥି ତ। କାଁ କରିଥି ତୁ? କେଜି ଆଲୁ ପକେଇ ଦେ, ତାର ତାମେ ଚାଉଲ ପକେଇ ଦେ। ପତ୍ର ତ କେତେ ମଟନ ଖାଲି ଦିଆ ହେଇଥିଲା ଏଇ ପତ୍ର। ଖାଇଲ, କଲା ବୁକା ପରେ ପିଟିଥିଲ। ଇ 17ଟା କହିଦେମି କି ରାଧା କୃଷ୍ଣଙ୍କଟା କହିଦେମି? 17ଟା କହିଦେମି କେଁ? ତାକର ଘରେ ଯେନ୍ ମଟନ କରିଥିବେ, 2-3 କେଜି କରିଥିବେ, ଆର୍ ଆଲୁ 7-8 ପ୍ୟାକେଟ ପକେଇଥିବେ। ଖାଲି କହର ହଉଥାନ। ଆର୍ ମନ ଜୁଠା ଦନା ଫୁଲ ହେ। ଆର୍ ଯେନ୍ ଦାର୍ ରାନ୍ଧିଥିବେ ତ ବେନ୍ ଛାଡ଼ିଦେଲେ ପହଁରିଥିବେ। ଆର୍ ଭାତ୍ ଯଦି ରାନ୍ଧିଥିଲେ କେନ୍ତା ଭାଇ ଜାନିଛ, କାନ୍ଥିକେ ମୁଠା କରି ମାରବା, କାନ୍ଥି ବି ଢସକି ଯିବା। ଇ ପିଲା ପରେ ହେଦିନୁ ଖାଇଲାର ଅଜୀର୍ଣ୍ଣ ହଉଛେ ଏବ୍ ତକ୍ ଯେ ବିଚରା ଖାଲି ହାଡ଼ ଖଣେ ଧୋଇଛେ ଦେଖୁଛ। କେନ୍ତା ହେବା? ମାଉସ ନାଇଁ ନ ଗୋ। ରାଧା କୃଷ୍ଣ ବିହା ହେଲା ବେଲକେ କାଁ ଭୋଜି ଦେଇଥିଲ? ହେଟା ତ ଗୋ ପିଲା କହିଲି, ଆର୍ ଥରେ କହି ଦଉଛେ ଯଦି ନାଇଁ ବୁଝି ପାରଲ ବଏଲେ। ହେନ୍ତା କେନ୍ତା ଆର୍ ପାରେ କହି ଯାଉଛ? ଦହି ଦୁଗ୍ଧ ଛେନା ପଣା ହେଇଥିଲା, ଏସ୍ ଖାନା ବୋଲି ନାଇଁ କହି। ଏସ୍ ଖାନା ନାଇଁ, ସେ ଭୁଜି ଖାନା ହେଟା। ହେଟା ଦହି ଦୁଗ୍ଧ ଛେନା ପଣା। ଆଚ୍ଛା ହୋ, ଆଚ୍ଛା ହୋ, ଦହି ଦୁଗ୍ଧ ଛେନା ପଣା ଦେଇଥିଲ। ହଁ। ଠିକ କଥା। ହେଲେ ତୁମର ଆଡୁ କେତେ ଜଣ ଆଣି ଛାଡିଥିଲ, ଆମର ଆଡୁ ବରାତି କେତେ ଜଣ ଯାଇଥିଲେ? ଦେଖୁଛ? ଆଗୋ, ହେଟା ନୁହେଁ ସେତି। ବାବୁ, ଛବିଳ ବର୍ଣ୍ଣବୋଧର ପରୀକ୍ଷା ମେଟ୍ରିକରେ ବୋର୍ଡରେ ପଡୁଛେ। ଗୁଟେ ଗୁଟେ ପିସ୍, ସେଟା କେନ୍ତା ସୋର ରଖିକି ଛୁଆମାନେ ଲେଖୁଛ? ହେଟା ଡେଲି ଘୁଷୁଛନ୍ ଯେ। ଇଟା ବି ଘୁଷନୁ ଡେଲି। ଇ ପିଲା ଭଏରା କୋଚ ହେଲେନ। ଆଗରୁ ତ ମୁଇଁ କହିଲି ଯେ ଅଷ୍ଟ ସଖୀ ସଙ୍ଗେ ଧରି ଆର୍ ଯାଇଥିଲୁ ଯମୁନାକେ ଖେଲି। ହେଟା ତ ଯାଇଥିଲା, ଆମେ ବରାତି କେତେ ଜଣ ଯାଇଥିନୁ? ବରାତି ହେଟା ବି ତମର ଆଡୁ ଆଠ ଜଣ ଆଇଥିଲେ, ଆର୍ ଆମର ଆଡୁ ବି ଆଠ ଜଣ ଯାଇଥିଲେ। ହେଲୋ, ହେଲୋ। ଆର୍ ସେ